ຊ່ວງນີ້ພັກແປ້ງຜັກໄວ້ກ່ອນຈ້າ, ມື້ນີ້ຊິພາມາອັບເດດການກ່ຽວເຂົ້າຕັ້ງແຕ່ສອງມື້ກ່ອນຈ້າ. ພໍເຮົາກ່ຽວເຂົ້າລຽບຮ້ອຍແລ້ວ, ຝົນກະລິນມາພໍດີຈ້າ. ສອງມື້ທີ່ຜ່ານມາບໍ່ໄດ້ຕາກເລີຍ, ເອົາຜ້າຄຸມໄວ້, ແລ້ວພໍຮອດມື້ນີ້ກະເລີຍຄິດວ່າຖ້າບໍ່ເອົາອອກຕາກກະຢ້ານເຂົ້າມັນງອກກ່ອນ. ມື້ນີ້ຫຼັງຈາກສົ່ງລູກສົ່ງເຕົ້າໄປໂຮງຮຽນລຽບຮ້ອຍແລ້ວ, ກະໄດ້ເດີນທາງໄປສົ່ງຍາຍທີ່ໂຮງບານສິລິນທອນກ່ອນຈ້າ, ເພາະຍາຍຕ້ອງໄປຟອກໄຕ. ແລ້ວບັດນີ້ເຮົາກະຟ້າວຕີລົດກັບຄືນມາເພື່ອທີ່ຊິມາໄຮ່ເຂົ້າ. ອັນນີ້ຈະໄຮ່ເຄິ່ງໜຶ່ງກ່ອນຈ້າ, ໄຮ່ໄປຕາກບ້ານ, ເພາະວ່າບໍລິເວນບ້ານເຮົາກະບໍ່ໄດ້ກວ້າງປານໃດ. ຖ້າເກີດວ່າໄຮ່ໄປເບິດເລີຍເທື່ອດຽວກະຈະບໍ່ມີໝ່ອງຕາກຄືເກົ່າ. ອັນນີ້ຈະເອົາໄປເຄິ່ງໜຶ່ງກ່ອນ ເພື່ອວ່າມື້ນີ້ແດດບໍ່ອອກ ກະຈະໄດ້ຍ້າຍເຂົ້າອັນສ່ວນທີ່ເຫຼືອຂຶ້ນມາໄວ້ໝ່ອງທີ່ມັນມີຫຼັງຄາ. ໃນລະຫວ່າງທີ່ເຮົາກຳລັງໄຮ່ເຂົ້າຢູ່ນີ້, ຝົນກະເລີ່ມລົງເມັດປ່ອຍໆລົງມານຳຄືກັນຈ້າ. ສ່ວນໜຶ່ງກະຄືວ່າເຮົາເອົາເຂົ້າໄປໄວ້ບ້ານແລ້ວຈ້າ. ອັນນີ້ກະຄືວ່າສ່ວນທີ່ເຫຼືອທີ່ເຮົາຈະໄຮ່. ພໍເຮົາໄຮ່ໄດ້ເກືອບແລ້ວແລ້ວ, ລົດທີ່ເອົາໄປສົ່ງເຂົ້າໄວ້ລອບແລກກະກັບຄືນມາພໍດີຈ້າ.